ନାନୀ କାକାଠୁ ଖାଇବ, କାକାଠୁ ଝିଅ ଖାଇବ। ଖାଉଛି। ମୁହଁରେ ତାର ବଜାଇଥିଲା ନା, ସ୍ୱାଦଟା ସେ ଜାଣିଥିଲା ନା। ହଁ। ସେ ବାହାରି ଦିଅ। ଆଉ ତାକୁ ବାଣ୍ଟି ଦେବେ, ଛୁଆକୁ ବାଣ୍ଟିବେ ସେମାନେ ଟିକେ। ତାଙ୍କ ହାତେ ବାଣ୍ଟିବେ ନା। ଖୁଏଇ ଖୁଏଇ ଡରେଇ ଦେଇଛ। ଯା, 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 ଯା। ଆସ, ଆସ, ଏଇଠି ହାତ ଧୋଇ ଆସ, ହାତ ଧୋଇ। ହାତ ଧୋଇ। ଢୋଲ ଢୋଲ ଖାଇ ଦଉଛି ଯେ। ଖାଲି ଟା ନିଭେଇ ଦେବ, ଖାଲି ଟିକେ, ଟିକେ, ଟିକେ ଦେବ, ନା? ଢୋଲ ଢୋଲ ଖାଇ ଦଉଛି। ହଏ, ବାବୁକେ ଖୁଆଇ ଦେବ। ବାବୁକେ ସେଇଠି ଟିକେ, ଟିକେ, ଟିକେ। ବେଶୀ ପାନି ପିଅ, ବେଶୀ ପାନି ପିଅ। ଖାଇ ସାରି ଦିଅ, ଇଏ। ଟିକେ, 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 ହେଲା? ହେଇଗଲା, ପଳେଇବା। କାଇଁ ଗଲା? ଇଏ ଗୋଟେ ଡାକ। ଇଏ ଗୋଟେ ଡାକ ଟିକେ। ଟିକେ ଏମିତି, ଟିକେ ଏମିତି ମୁହଁରେ ଖୁଆଇଦେ। ଟିକେ ଚଟେଇ। ଗୋଟେ ଆସିଥିଲା ତ। ଏ ତ ରାତିରୁ ବି ଏତେ ଗୁଡ଼ା ଖାଇଲା ଭାଇ, ଆମର ତ ନାଇଁ ଖାଇଲା। ଇଏ ଭଲ ଭଲ। ହଏ, ଦିନେ। ଭଲ ଲାଗିଲା ପରେ ଖାଇଦେଲା। ଖାଉଛି ରେ, ଖାଉଛି। ହଁ, ସାର୍, ସରିଗଲା ସବୁ କାମ। ସରିଗଲା। ଆଙ୍କ, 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 ତିନି ବାଣ୍ଟି ଦେବ। ରେଡ଼ି ହେଇଗଲା। ଧର, ଧର, ଧର। ମଜା ପାଇବାନି ନା। ମାମୁଁ ସେଇ ଭାତଟା, ଭାତଟା ଦେ, ଭାତ। ଆଙ୍କ, ଆଙ୍କ, ଆଙ୍କ ଦେ। ଖାଲି ଟାନିବେ ଟିକେ ଚଟେଇ ଦେ। ଖାଲି ହାତ ଟାନି ଦେଇଦେ ନା। ବିରିଟା ଇଏ, ଆଙ୍କ, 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 ଆଙ୍କ। ଆଙ୍କ, ନେ। ନାଇଁ ଖାଉଛି। ନାଇଁ ପସନ୍ଦ କରୁଛି। ହେଲା, ହେଲା। ହେଇଗଲା, ହେଲା, ତୁମ ଶୁଣେଇ କରି। କରିଛ ଭିଡ଼ିଓ ନା ଇଏ କରିଛ? ନାଇଁ, ଭିଡ଼ିଓ କରିଛ। ହଁ, ଆମରଟା ପଠେଇଦେବ। ଏତେ ମୋଟା ଦଉଛି ବାବା ରେ। ଖାଇବ ହେଲେ ଦିଅ, ଆଉ ଟିକେ ଦିଅ। ମାମୁଁ ଟେ ଖାଇ ଟିକେ ଇଏ। ପ୍ରଥମ ଚେଷ୍ଟା ନା, ବଢିଆ ପାଇଁ ଜିନିଷ ଖାଇ ଜାଣିଛି ଆଉ। ହଏ। ତାର ପାଟିରେ ବାଜିଲା। ପୁରା ଖତମ କରିଦେଲା। ଏଇଟା ରଖିଦେବ। ଆଉ ସେ ନିଜେ ଖାଇବ ନା। ପାଣି ପିଏ, ସେରେଲାକ୍ସ ଖାଇଥିଲା, ଖାଇ ନାହିଁ, ଖାଇ ନାହିଁ।